Adda Oromiyaa naannawaa Finfinnee irratti dhimmi hawaasa mariisisuu itti maaplaanichaaf qophaa'e irratti warra hirmaatanis dhimmi hawaasa mariisisuu xiyyeeffannoon hojjetamuu qabaa jedhaniiru. Gabaasa dabalataatiif Yihuun Ingidaa. Waajjirri piroojektii pilaanii misoomaa qindaa'aa Finfinnee fi godina addaa Oromiyaa naannawaa Finfinnee pilaanii qophaa'e irratti hubannoo uumuun akkaataa hojii itti hiikuun danda'amu irratti hooggansa sadarkaan jiran ogeeyyii dhimmi ilaaluu fi gaazexeessitootaaf adaamaatti leenjii leenjistoota kenneera. Hirmaattonni leenjichaas barbaachisummaa pilaanichaa dhimmoota akka hanqinaatti ka'anii fi hawaasa naannoon walqabatan bal'inaan kaasuun irratti mari'ataniiru. Keessumaa qophii pilaanichaa irraa kaasuun hawaasni irratti mari'achuu dhabuun dhimma akka hanqina ijootti ka'edha. Addis Ababa zuriyaa ከተሞች የከተሞች ጥያቄ አይደለም የማንነት ጥያቄ ነው ይሄ ከምንም አንጻር ልናነሳ እንችላለን ስለማንነት ስናወራ ደግሞ መሰረታዊ መስመር ይዘን አዲስ አበባንና አዲስ አበባ ዙሪያ ያሉ ከተሞችን ሊያቀፍ የሚችል ሊያሳድግ የሚችል የኦሮሞን መብት ሊያስከብር በሚችል ማንነቱን ፖለቲካውን ታሪኩን ሊረሳ በማይችል ዲሚ ፊንፊኔ ፊ መጋሎተ ጉዲና አዳ ኦሮሚያ ናንዋ ፊንፊኔ ዋይ መጋሎታ ሚቲ ጋፈኙማቲ ከናፉ ከለቲ ከሚኑ ካሱ ደንደኝ ዋኤ ኤኙማ ዮ ካሱ ናሞ ፕላኔች ቢፈምርገሰ በኦሮሞ ከበቺሲን ኤኙማ ሴናፊ ሲያሳ ሐዋስቻ ኦሶ ሂንደገቺሲን ከነጅረ ኦሉ ተውቀፈ ጉዲኒ መጋላ ፊንፊኔ ኤሳከይ ሰከገይ ስርት ቤክነ ከናፊ ፕላኔች ሄሮሞቱ ማቡሬፈቴ ካኡቱ ኢረቱ ረጀቻ ከንጅሩ ፊንፊኔ ፊ ኦሮሚያ ቆናን ቡላ ኦፍ ኬሳ ዲባ ጉደተን ኦሶ ሂንታኔ ካን ቆናን ቡላ ፊ ኢልማንሳ ኦፍ ኬሰቲ ሃመተኒ ጉደተን በርባን ፕላኒ ሃዋስኒ ፊ ሙቱማናን ንቻ አማናኒ ፉደተን መሌ ካን ቃምኒ ቶኮ ድሪሴ ካን ብራና ሞሆጅር ኦልቱ ተውን ቀቡ አርሶ አደሮችን ወደ ውጪ እየገፋ የሚያድግ አዲስ አበባ የሚያድግ ኦሮሚያ አይፈልግም ፐርሰናሊ አልፈልግም አርሶ አደሩን ይዞ ማደግ ያለበት የኢፈድሪ ይገመንግስት ላይ አንቀጽ 89 ንዑስ አንቀጽ 6 ላይ የሊማት ስትራቴጂና ፖሊሲ የሚቀረጸው በህብረሰቡ ተሳትፎ ነው የሚለው ሄሪሞቱማ ከወኒ ሰደተም ይሰገል ይፈተከካውቲ ከሮሪፊ ማማንኒ ሚሶማ ህርማና ሀዋ ሳቲን ቦጨማ ፕላኒካን ረቲ ኩማብ ደገተሜ ዋን ሁንደ እርገ ጥሙሬን ቦዳ ገር ሀዋ ሳቲ ከንፍኑ ዲሚኩ ረኮ ሂንተው አዲም ሰው ጎተ ለማንደር በኒፍ ቆጲ ፕላኒ ቻረቲ ጎቻቱ ረሆ እንግፈቺሱ ወደ ተግባራዊነቱ የርን ያለን ከሆነ ለምሳሌ የኦሮሚያ ልዩ ዞን በኦሮሚያ ክልል ስር ነው ያለው ፕላኒ ከና ሆጅር ኦልቹፍ ዴማ ጅረታናን ጎድኒ አዳ ኦሮሚያ ናንኖ ፍንፍኔ ቃማናኖ ኦሮሚያ ዋንታቴፍ ቃምኒናን ቸከይሰቲ አንጎ ኦላና ቀቡ ጫፈን ንሚቸረቲ መሪያቴ ሙርቶ ኡቱ ሂንከንን ፕላኒ ቸሆጅር ኦልቹን ሞቱማን ፌደራላ አንጎ ናንኖ ሌ ዋን ኢበፈካታ ዱራ ሚሰንሶን ጫፌ ኢረቲ መሪያታኒ ወሊገልቲ ረጋሙ ቀባ ወንተመኑ ታሲት ረታ ሳአጅሩ ዲማውመታ ኦሮሞቲ ዲማውመታ ረቲ ሳአጅራ ካናፊ አባ ዲማቱ በከከነንጅሩ አባ ዲማ ቢራንገሁ ቀብደኒ ዱቢተና ዱራ ኩን አንስኒዮ ጀጤራቲ ፍራዳ ዋነንጀር ኤምቡላ ይቹላ ካናፊ ናኖ ኦሮሚያ ወንትኒ ከሰት ህርማቻ ትጅርቤ ከሙ ቀባ ቃሙሌን ንሜላል ቡልቺን ሰመጋላ ፍንፍኔ ፊሞቱማ ናኖ ኦሮሚያ በከቡ ኦንላይን ቸረቲ አርገመኒስ ጋፍሌ ፊ ያዳ ህርማቶ ተራካ አኒፍ እብሰከነኒ ሮም ይህ ፕላን ህዝቡ መጀመሪያ ቢወያይበት ጥሩ ነው ከስር ቢነሳ ይሻልም ወይ የሚል ሀሳብ በተደጋጋሚ የተነሳ ሂደት ነው ያለው ያድኒ ሐዋሳ ራውቶ ከጋሪ ደጀዱ ኢርድደብን ከኤራ ሞቱማን ከኛ አንቱማን ኢሳ ኡመታፊ አከን ያዱቲ አኩመመነ ከኢሳ ከይ ጎዳይ ገለ ወልቦኒ ደንደኛ ሃቶ መለቃ ሞሊ ራካኔ ገዲቡ ሱኒ ስረኮ ቀበጀደን ያዱ ቡአንሳዩ አዴምሴ ሰከነቱ ጫላ ጀደን ያደ ከታች ወደ ላይ ማዋየት እንችላለን ከላይም ወደ ታች ለማዋየት የሚያስቸግረን ነገር የለም የተቀናጀ የጋራ ሊማት መሪ ፕላኑ ይጠቅመናል ፕላኒን ቅንዳን ኩን ንፈየዳ ቡልቺንሲ መጋላ ፍንፍኔ ድርሴ ያደ ከነፍረቴ ሆጀቴ ዲሱኒሳ ጋሪዳ ገሩ ወንቶተ ኢትደበለሙፍ መለን ኢትደበሉን ወንቶተ ስሬፈሙ መለናሞ ስሬሱ ቀብነ ካናናለቲ ቢዮኒ አዱኛ ሁንዲ ካን ጉደተን ሆጅማተ ካናን ደሚ ሐዋሰር ማቸሱን ወልቀበቴ ከህትፉፊንሳን ካን ሆጀተ ሙደካን ጀረን ሰደርካ ፕሬዝዳንት ኢትያናት ተወገናን ቢሮ ኢንዳስትሪ ፍሚሶማ መካላ ኦሮሚያ ኦባ አብዱል ቃድር ሁሴን አዴምሲ ፕሮጀክት ቻ አንገሐማት ጀሩ ስሪዳ ጀደን ፕላኑ የጋራ ነው የከለነ የሚባል ነገር የለው
እየተመረያ ያለው በጋራ ነው ፕላንቺ ከን ወሊኒቲ ካን ሆገና ማጅሩስ ወሊኒ ዋንቱን ዱምቱክ እንዶምናን ካን ሆጀታ ማጅሩ አዴምስ ዴማ ማጅሩስ ስሪ ደጀደኒ ያዳ ሐዋሰ ማሪሲሱፍ ድረቃምኒ ሐዋሰ ማሪሲሱ ጅራቹ ቀባ ካናፍ ሌንጂን ኩኒስ ካምበርባች ሴፍ ንሚ ሐዋሳፍ ቃሞሌ ሰደርካን ጅራ ማሪሲሱስ ኢትፉቪንሳን ካን ራወተሙዳ ፕላኒን በየኩን መጋላፍን ፍንፍ እሰሰገለፋተው ኒፊ ረኮ መጋለጥን ቀብዱ ፍሩን ገየብ ያለስማ ፍድለዱኛ ሼህ ገምሳራ ወጆፍ ገርጋራን ጀደሚራ ረኮ መጋሎን ጎድና አዳውሮሚያናናው አፍንፍኔ ፕላኔት ጃን ሐማ ተመን ቀበንስ ንፍራ ጀደሚራ